ሓይሳም ወሓይሳት ምተቅብለት ተለፍዝዮን ኤረትርያ፣ ቃዝረት ሰላመትና ትከበቶ። እግል ምእምኒን ክስታን እብ ፍንቱይ ወእግል ኩሉ ሸዕብ ኤረትርያ እት ቀበት ዐድ ወካርጅ ወእግል ቅዋት ድፍዑ በኪት ወስዒድ በዓል ልደት እት እምብል እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አና። ከዘ በዐበይ አሩሱ እግል አንብት። እት አቅሊም ጋሽ በርካ፣ መትነፍዖት ክደማት እጅትማዕየት እግል ዐበዮት ለትነሰአ መባደራት ለትትሐመድ ፍገሪት ክም ትረከበት ምኑ ተሐበረ። መሕበር ወጠን ሸባባት ወደረሰ ኤሪትርያ ናይ ሖል ጌማም ሽቁል ወደ። ፈሬዕ ውዛረት አቅሊም ግብለት ዲብ እዳረት ሰላዲ ወምተለካት ለረከዘ ተእሂል ነዘመ። ዴሽ እስራኤል ዲብ ቅብለታይ እንክር ቅብለት ቃዛ ለዐላ መርከዝ ቅያደት ሐማስ ከም ደመረ ሐበረ። ሕኩመት ቻይና ዲብ ሐምስ መአሰሳት ፈርያት ጽዋር አሜሪካ መነዕ ሐዲስ ከም ቀረረት ሐበረት። ፈደራልየት እዳረት ጥያራት አሜሪካ ጥያራት መዋሰላት ቦይንግ 737 ወማክስ 9 ምን ሰፈር አብጠረት። ተፋሲል አክባር። እዳረት አቅሊም ጋሽ በርካ እት ሰነት 2023 ምስል ኩሎም ጀሃት ሕኩመት እብ መትዓዋን መትቀዳም በራምጅ ዐማር እግል ልተረድ፣ ከምሰልሁመ መትነፍዖት መዋጥኒን ዲብ መአሰሳት ክደማት እጅትማዕየት እግል ዐበዮት ለአሰርገለቱ በራምጅ ለትትሐመድ ፍገሪት ከም ትረከበት ምኑ፣ እት ዮም 4 ወ5 ጀንዋሪ እት ለወዴቱ ናይ ሖል ጌማም ሽቁል ሸርሐት። ዲብላ እጅትማዕ ወራታት ሕፍዘት ማይ ወትርበት፣ አተረዶት በራምጅ ዐማር ወአድሐን፣ አደቀቦት ወራታት ሐየቦት ደራይብ፣ ከምሰልሁመ ሸትል ወብንየት ከዛናት ማይ፣ ገሌ ምና እት ሰነት 2023 እብ መሻረከት ውቅል ናይ ሸዐብ ወዴሽ ለአትሰርገለው ዐበይ በራምጅ ክም ዐለው እትላ ትቀደመ ተቅሪር ትወደሐ። እምበል እሊ፣ ሰዳይት ሙጅተማዕ እግል ሕጉዛም ጀሃት ወዓኢላት ሹሀዳ ውቅል ክም ዐለት፣ ዲብ ዐማር ለአትፈረረው አንፋር ቅዋት ድፋዕ ናይ አትናያት ወአትፋግዖት በራምጅ ክም ገብአ፣ መሕገዝ መአሰሳት ክዳማት እጅትማዕየት እግል ባልሖት ወክዳማት እዳረት እግል አደቀቦት መባደራት ክም ትነስአ፣ ከምሰልሁመ ዐንበጣ ዕጨይ እግል ራቀቦት ወራታት ሰኒ ክም ትሰርገላ ተውዴሕ ቀርበ። መሻርከት ዲብለ ዐለ ሕውና እንዴ ረከዘው ሐቆ ለሀድገው፣ እግል ሰይሖቶም እግል ልትነሰእ ዲብለ ወጅቡ ምስዳራት ሴድያይ አፍካር እንዴ ቀደመው፣ መቅደረት አንፋር እዳረት እግል ጠወሮት እብ ደረጀት ደረጀት ተእሂላት እግል ልትነዘም ተሐሰበው። ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ እትለ አስመዐያ ከሊመት፣ ፈድል መሻረከት ውቅል ሸዐብ ወአበርካት ቅዋት ድፋዕ ለበዝሐ ምና ለትኤተና በራምጅ ከም ትሰርገለ ሐቆለ ሐበራ። እግለ ሔሰት ፍገሪት ሙደራእ እብ ወቅት ወአፍረዮት ለልትቀየስ ተፍሲር ለጸብጣ ስታት ሽቁል እንዴ አፍገረው፣ አግቡይ ትሩድ ናይ መራቀበት ወመታብዐት እንዴ ትነዘመው፣ መሻረከት ሙጅተማዕ ለልትትወቀል እቡ መጃል እግል ልክለቆ አትፋቀዳ። ዲብ ደንጎበ ህዬ፣ ሕፍዘት ማይ ወአትርበት፣ ሸትል ወሐየቦት ደራይብ ምንላ አውለውየት ለልትሀየቦም ወራታት ክምቶም ለሐበራ ሰፊር መሕሙድ፣ እዳረት አቅሊም ብንየት እግል ክልቀት እብ ለትወቀላ ክም ትከድም አከዳ። መሕበር ወጠን ሸባባት ወደረሰ ኤሪትርያ፣ ሻብ ልፍዛዕ ልትነዘም ወልትዐንደቅ እት ሐንቴላ ትብል ስቅራት፣ እት ዮም 4 ወ5 ጀንዋሪ ዲብ አስመራ እት ለወደዩ ናይ ሖል እጅትማዕ፣ ጌማም ወራታት ሰነት 2023 እንዴ ወዳ፣ ዲብ ፈዓልየት ስታት ሽቁል ናይ ሰነት 2024 ሀድጋ። ዲብላ እብ መስኡሊን አቃሊም ወአቅሳም ከምሰልሁመ ወካይል ምዴርያት ለአትቀደመ ተቅሪር ሽቁል፣ ዲብ ወራታት አፍረዐት መዳርስ ወኩልያት ሕስር ውቁል እንዴ ገብአ፣ ፈዛዐት መሻረከት ሲያሰት ለአወቅል፣ ምራድ ወሕስር ዲብ ምህሮ ለልዓቤ ወፈዛዐት መሕበራዊ እቅትሳድ ለልአተርድ ወራታት ሰኒ ከም ትሰርገላ ትጌመመ። መታክል ወጀዋኢዝ መሕበር እብላ ከስስ እት ለአትቀደመ አራእ ህዬ፣ ዲብ ስዮሕ አደብ ወሕፍዘት ሰዋልፍ ለገብእ አትፋዝዖት እብ ለትወቀላ እግል ልትከደም ዲቡ፣ መስኒ ተእሲር ሰበት ቡ፣ ዲብላ ፈዳብያም አንፋር በራምጅ አትፋዝዖት እግል ልግባእ፣ ሒለት ወራታት መሕበር ዲብ አፍረዐት ወመዳርስ ወኩልያት ዲብ ቅወት ናይ መመቅርሐይት ጀሀት ሰበት ልትሐደድ፣ አደቀቦት ወመመቅርሐይት ለጅነት እብ ለትወቀለ ሕስር እግል ልትከደም ዲቡ፣ አህዳፍ በራምጅ መሕበር ለአከፌ መቅድረት አዳም ዲብ አዳለዮት ምስዳር ትርድት እግል ልትነሳእ፣ ዲብላ ልብል ወቀድያት ብዕድ እት ናይ ሕበር ፈሀም በጽሐ። መስኡል መሕበር አሰይድ ሳልሕ አሕመድዲን እት ለአስመዐያ ናይ መከለሲ ከሊመት፣ ሰነት 2023 ፈዛዐት ወመትነዛም ደረሳ ዲብ ወቀሎት ለለአትናይት ፍገሪት ለትሰጀለት ዲባ ሰነት ክም ዐለት ሐቆለ ሐበራ። እት ሰነት 2024ማ መሕበር ዲብ ደረሳ ካልአይት ደረጀት ወኩልያት ሕስር እንዴ ወዳ ብጉስ ሰበት ሀላ፣ እግል ለትወቀላ ወቀይ ምስል ኩሎም ጀሃት ሕኩመት ወጀብሀት፣ እብ አሳሱ ህዬ ምስል ውዛረት ተዕሊም እብ ሕበር ሽቅየት ወመትሰዳዳይ እግል ልትሸቄ ዲቡ ክም ወጅብ ሸርሐ። ገያደት ወምራድ እግል ክልቀት ህዬ ዶር ወአበርካት ሙሽተርከት ወምጅተማዕ ዲብ ቀድየት ደረሳ እግል ትደቀብ አትፋቀደ። መትምመይት ለጅነት ኮንፈደራልየት ሸቃለ ኤሪትርያ እት ዮም 4 ወ5 ጀንዋሪ ዲብ አስመራ እትላ ወዴቱ ናይ ሖል እጅትማዕ፣ ጌማም ወራታት ሰነት 2023 እንዴ ወዴት፣ ስታት ሽቁል ናይ ሰነት 2024 አፍገረት። ተፋሲል እሊ ከበር ምን መንሱር ዑስማን ታብዑ። እትለ እጅትማዕ፣ መትምማይት ልጅነት ኮንፈደራልየት ሸቃለ ኤሪትርያ፣ እት ሰነት 2023፣ ዲብ ነዘሞት ዕላቃት ካርጅ፣ እዳረት ወማልየት፣ ተእሂል ወጠወሮት መቅደረት አዳም፣ ሸባባት ወአዋልድ አንሳት ሸቃለ ክምሰልሁማ፣ ዕላቃት ዓም ለትሰርገለ በራምጅ ጌመመት። ተንዚም እብ ለከስስ እት ለትቀደመ ተቅሪር፣ ዐደድ ለትነዘመው ሸቃለ እብ 8 ምእታይት ክም ዐባ፣ ዲብ 43 መአሰሰት ተንዚም ጀዲድ ክም ገብአ ተሐበረ። ዲብ ተእሪክ ሐረከት ሸቃለ እድንያ እብ ዓመት፣ ተጠውር እርትሪ ሸቃላይ ወአበርካት ኮንፈደራልየት ሸቃለ እርትርያ፣ ዲብ በራምጅ ዐማር ህዬ እብ ፍንቱይ እንዴ ረከዘ፣ እብ ደረጀት ወጠን ዲብ ኩለ አቃሊም ለገብአ ሰሚናራት ምን ለአግደ ወራታት ክም ዐለ ተሐበረ። ዲብ ዕላቃት ካርጅ፣ ኮንፈደራልየት ሸቃለ እርትርያ ዲብ ናይ አቃሊም ወእድንያ መሓብር ሸቃለ ዕውትት ናይ ወቀይ ሰነት ክም ሓለፈት፣ ወዲብ ለትፈናተ ሜዳናት ክርንታ እግል ተአስምዕ ክም ቀድረትመ ተውድሕ ቀርበ። ጠወሮት መቅደረት አዳም እብ ለከስስ፣ ዲብ መርከዝ ተእሂል ምህነት ሸቃለ መሰዋዕ፣ መርከዝ አዋልድ አንሳት ተኾምብያ፣ መራክዝ ተእሂል አቃሊም ዐንሰባ ወጋሽ በርከ ተእሂላት ምህነት ክም ተሀየበ፣ እምበል እሊ፣ ምን እዳረት ወመርሒት ተእሂላት ከወድር ወሸባባት ሸቃለ ወናይ ሕሳብ ወሰክረተርያል ሳይንስ ክም ትነዘመ ተሐበረ። እብ ተውሳክ፣ እስክ እለ ዲብ ስስ ደውረት እብ ሰቡዕ ምህነት 922 ሸቃላይ እድሩስ ለሀላ፣ ዲብ መሰዋዕ ለሀላ መርከዝ ተእሂል ናይ ሐምስ ሰነት ስትራቴጅያይ ተእሂል ክም ዳለ እሉ፣ ዲብ ለትቀደመ ተቅሪር ሕቡር ህላ። ዲብ ደንጎበ፣ አውሰዖት ተናዚም ሸቃለ፣ ተእሂል መርሒት አሳሲ መሓብር፣ አደቀቦት ልጃን ደሐን ዓፍየት፣ አትሓያስ ወጠወሮት ዕላቃት ካርጅ፣ ዓበዮት መቅደረት አንፋር ሸቃለ፣ ነዘሞት ሰሚናራት ወመሕበር ጎማት፣ ዲብ ሽቅል ለረከዘ አዳለዮት ጥባዐት ወመትሐርክ ስወር ገሌ ምንለ፣ እት ሰነት 2024 እግል ልትፈዐል ለትሰተተ በራምጅ ክምቱ ወእግሉ ለዳለ ማልመ ለከስስ ተውድሕ ቀርበ። ዲብ እሊ ጀዋእዝ መታክል ወአብካት ለጌመመ እጅትማዕ መትምማይት ልጅነት ኮንፈደራልየት ሸቃለ እርትርያ፣ ናእብ አሚን ዓም ወመስኡል ቅስም ተንዚም አሰይድ ክብረአብ ኪዳነ እት ለአስመዐየ ከሊመት፣ ሽቅል ሕበር ምንለ እግል ልትሐፈዝ ወእብ ለትወቀለ እግል ልትከደም ዲቡ ለወጅብ ርዝቅ ክምቱ ሐቆለ ሸርሐ፣ እብ ፈሀም ወፈዛዐት ሕበር ፈዓልየት ለዳለ በራምጅ ዲብ ለትሐደደ እግሉ ወቅት እብ ዋጅብ እግል ልትሰርገል ትፋነ። ነሐምደኪ መንሱር ዑስማን። ፈሬዕ ውዛረት ተዕሊም አቅሊም ግብለት ዲብ እዳረት ሰላዲ ወመምተለካት ለረከዘ ተእሂል እግል መስኡሊን መዳርስ ዲብ ምዴርያት፣ መስኡሊን እዳረት ወማልየት፣ መስኡሊን ሕሳብ፣ ጽብጠት ሰላዲ ወመምተለካት ከምሰልሁመ ናይ ከርስ መሓሰባት ነዘመ። ለእት ዮም 3 ወ4 ጀንዋሪ ዲብ መዲነት መንደፈራ ለተሀየበ ተእሂል፣ አህዳፍ ሜዛንየት፣ ገበይ ጽብጠት ወመትነፍዖት ሰላዲ፣ መራቀበት ወእዳረት ሕሳብ ባንከት፣ ወራታት ዝቤ፣ ገበይ መትነፍዖት አንዝመት ወስል አው ረሲት፣ ገበይ ጽብጠት ንዛም ሕሳብ፣ ሰጀሎት ወከዘኖት መምተለካት ወሕፍዘቱ፣ ተስሊም ወንዛም መራቀበት ወብዕድ ለልብል አርእስ ለረከዛቱ። ሙደርሲን እግል ኤሬናት ለሀበዋ ሐብሬ፣ ለሀደፍ መአሰሳት ተዕሊም ዲብ እዳረት ሰላዲ ወመምተለካት ዋጅብ ወቃኑን ለተበዐ አግቡይ እግል ልተበዓ ክምቱ ወድሐው። ለደረሰ ብጀህቶም፣ ለተእሂል ለዐለ እግሎም ፈሀም ለአወቅል እት ረአስ ግብአቱ፣ ኩለን ምዴርያት እብ ኦሮ ጅንስ መምሬሕ ወገበይ እንዴ ትነዘመያ እግል ልሽቀያ ለአሰዴ ክምቱ ሐቆለ ሐበረው፣ እሊ ለመስል ተእሂላት እብ ለትደቀባ እግል ልትሸቄ እቡ ትፋነው። መስኡል ፈሬዕ ውዛረት ተዕሊም አቅሊም ግብለት መምህር ሀብተዝጊ ኪዳኔ እትለ አስመዐያ ከሊመት፣ ሐዞት ለተእሂል ዲብ ወራታት ደሪስ ወአድረሶት ሐቆለ ሸርሐ፣ ለልአቴ ወለፈግር ማል ዋጅበት ገበይ ጽብጠት ወመራቀበት እግል ትግበእ ዲቡ፣ ዲብ መክዘን ናይ አቅሊም ወምዴርያት ለልአቴ መምተለካት ህዬ፣ ዲብ ወቅቱ ለራቴዕ ንዛም እንዴ ተበዐ፣ ዲብ ለትከስሰን መዳርስ እግል ልትካፈል ከም ወጅብ አፍሀመ። እሊ ለሸቢህ ተእሂል ዲብ ለትመጽእ ሳምን ዲብ መዲነት ደቀምሐሬ ከም ልትሀየብ እሙር ሀላ። ከሓይሳም ወሓይሳት ምተቅብለትነ፣ አዜ ህዬ ዲብ አክባር ካርጅ እግል ንትዐዴ። መርሐባ ብኩም እብ ድግማን። ዴሽ እስራኤል ዲብ ቅብለታይ እንክር ቅብለት ቃዛ ለዐላ ናይ ቅያደት መርከዝ ሐማስ ከም ደመራ በዐል ንሳል ናይላ ዴሽ ዮም 7 ጀንዋሪ ሐበራ። ለበዐል ንሳል ዲብ ሸርሑ፣ ዲብላ ድዋራት እብላ ገብአት ዐመልየት ዝያድ 8000 አንፋር ሐማስ ከም ትቀተለው እንዴ ወድሐ፣ ታርፋም ለህለው እምበል ሜርሒት ለልትሐረኮ ወእብ አፍራድ ለልትሐረኮ ከምቶም ሸርሐ። እሊ ሸሬሕ ናይ ዴሽ እስራኤል አማን ገብአ ምን ገብእ፣ ዲብ ቅብለት ቃዛ ገብእ ለጸንሐ ሻምል ህጁማት እግል ልብጠር ከም ልትሰኤ፣ ምስለ ቀድየት ለአቀርቦ መሐልሊን ለሐብሮ ህለው። እት ዮም 6 ጀንወሪ ዲብ ድዋራት ርሒብ ናይ ቃዛ እብለ አተላላ ሻምል ህጁማት እስራኤል፣ ዝያድ 120 አብርያእ ፈለስጢንይን ከም ትቀተለው ሰብ መዝ ዓፍየት ናይላ ቅጣዕ ሐብረው። እብ ሰበብ እሊ ህዬ፣ አስክ እላ እብ ህጁማት እስራኤል ዲብ ቃዛ ለአትቀተለው አብርያእ ፈለስጢንይን ዐደዶም ዲብ ሐድ 23000 ጽጉዕ ሀላ። እሊ ክእና ዲብ እንቱ፣ ስክርቴር ቀድያት ካርጅ አሜሪካ አንቶኒ ብሊንከን፣ ሐርብ ቃዛ ዲብላ ፈሓ ክፋል ናይላ አቅሊም እግል ኢልልዔ ለህሌት ፈርሀት እግል ሸነኮት ለአመመት ጀውለት ምን 6 ጀንዋሪ እንቡት ህላ። ለውቁል ዲፕሎማሲ አሜሪካ ዲብ ትርክ ወእርድን ምስል ረኢስ ረጀብ ጠይብ ኡርድጋን ወመልክ ዐብዱላሂ ካልኣይ ክም ትዋጅሃ ተሐበራ። ክልኢቶም ለሜርሐት እስራኤል ትወድዩ ለህሌት ህጁማት ቃዛ እግል ልብጠር ወዱቅሪ ቀረቦት ጠለባት አሳሲ አስክለ ቅጣዕ እግል ልእቴ መትሐሳቦም ተሐበራ። ሕኩመት ቻይና ዲብ ሐምስ መአሰሳት ፈርያት ጽዋር አሜሪካ ምነዕ ሐዲስ ከም ቀረረት ዮም 7 ጀንዋሪ ሐበረት። ለምስዳር ረድ ፍዕል ናይላ እለን መአሰሳት እግል ጀዚረት ታይዋን ወድያሁ ለሀለያ ተስዲር ጽዋር ከምቱ ሕኩመት ቻይና ሕብርት ህሌት። ለመነዕ ዲብ ቻይና ለሀላ ለልትሐረክ ወለኢልትሐረክ ወራታት መአሰሳት ለልአበጥር፣ ከምሰልሁመ መአሰሳት ቻይና ወናይ ሰብ ብሕታ ምስለ መአሰሳት ለወድያሁ ወራታት ትጃረት ለአምነዕ ከምቱ ሕኩመት ቻይና ወደሐት። እግል ጀዚረት ታይዋን ለገብአ ልግባእ ጅንስ ዝቤ ጽዋር፣ ስያደት እትሓድ ምልክየት ቻይና ለከይድ ከምቱ ሕኩመት ቻይና እብ ትሉሉይ ተ ለትሐዝር። ሕኩመት አሜሪካ ዝያድ 300 ሚልዮን ዶላር ለዐውሉ ጽዋር አስክ ጀዚረት ታይዋን እግል ልትዘቤ ዲብ ወሬሕ ዲሰምበር ናይ ሰነት 2023 ሐቆላ ሳደቀት ረድ ፍዕል ትሩድ ክም ተህይብ ዲቡ ሕኩመት ቻይና ክም ሐዘረት ልዘከር። ሕኩመት ቻይና ቀድየት ጀዚረት ታይዋን ለኢልትከየድ ከጥ ቀየሕ ከምቱ እብ ትሉሉይ እትሐዝር ምንማ ጸንሐት፣ አሜሪካ ክም ክፋል ናይላ መትቀዳም ቻይና እብ ኩሉ ጀዋንቡ እግል ክርዐት ለአትወድዩ ወራታት፣ ምስለ ጀዚረት ለአትወድዩ ናይ ዲብሎማስየት ወዐስከርየት ዕላቃት ለለአደቅብ ምስዳራት ዲብ ትነስእ ከም ጸንሐት ልትአመር። ፈደራልየት እዳረት ጥያራት አሜሪካ ዲብ ከዳማት መዋሰላት ሸዐብ ለአትፈረረያ ቦይንግ 737 ማክስ 9 ለጅንሰን ጥያራት ምን ሽቁለን ናይ አብጠሮት ምስዳር ለነስአቱ ምስዳር እንዴ ተበዐያ ብዝሓት ክጡጥ ጀው እላ ለትመስል ምስዳር ከም ነስአያ ተሐበራ። ለፌደራልያይ በዐል መዝ አሜሪካ ለምስዳር ለነስአ ምልክየት ክጡጥ ጀው አላስካ ላታ እለን ለአትሸቢህ ጣኢረት ዲብ ጀው ዲብ ህሌት ገሌ ክፋላ እንዴ ትሰበረ ሐቆለ ወድቃ፣ እብ ሻፍግ እግል ትትከሬ ሐቆላ ትቀሰበት ቱ። እለ ሓለት ሐቆላ ዘህረት ለፌደራልየት እዳረት ጥያራት አሜሪካ፣ ዲብላ ጣኢረት ናይ በቃዐት ፈሐስ እግል ልግባእ ቀረረት። እብላ ምስዳር እላ፣ ዝያድ 171 ዲብ አሜሪካ ከደማት ትሩድ ለጸንሐ እግለን ቦይንግ 737 ማክስ 9 ምን ሽቁል ክም በጥራ ህዬ ተሐበራ። እለ ምስዳር እላ እንዴ ተበዐያ፣ ለትፈናተያ ሸሪካት ክጡጥ ጀው ድወል ኤስያ፣ ምግባይ ምፍጋር ጸሓይ፣ ኦሮፓ፣ ግብለት አሜሪካ ወአፍሪቅያ እለ ለትሸቢህ ምስዳር ናስአት ህለያ። በጢር ሰፈርያት ጀው ናይ እለን መሳፈት ረያም ለገይሰ ጣይራት፣ ዲብ ሰፈርያት ጀው እዲና ለከልቁ ዕጥል ወለልአተልዩ ከሳር እብ ቀሊል ለልትረኤ ክም ኢኮን ሰብ መቅደረት ናይላ መጃል ሐብሮ ህለው። ምተቅብለትና አክባር ቀደም ነአትምም፣ አርእስ አክባር እግል እድገም እግልኩም። እት አቅሊም ጋሽ በርካ መትነፍዖት ክደማት እጅትማዕየት እግል ዐበዮት ለትነሰአ መባደራት ለትትሐመድ ፍገሪት ክም ትረከበት ምኑ ተሐበራ። መሕበር ወጠን ሸባባት ወአደረሰ ኤሪትርያ ናይ ሖል ጌማም ሽቁል ወደ። ፈሬዕ ውዛረት ተዕሊም አቅሊም ግብለት ዲብ እዳረት ሰላዲ ወምተለካት ለአረከዘ ተእሂል ነዘመ። ዴሽ እስራኤል ዲብ ቅብለታይ እንክር ቅብለት ቃዛ ለዐለ መርከዝ ቅያደት ሐማስ ከም ደመረ ሐበረ። ሕኩመት ቻይና ዲብ ሐምስ መአሰሳት ፈርያት ጽዋር አሜሪካ መኔዕ ሐዲስ ቀረረት። ፈደራልየት እዳረት ጥያራት አሜሪካ ጥያራት መዋሰላት ቦይንግ 737 ወማክስ 9 ምን ሰፈር አብጠረት። ከሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።